ܪܒܐ ܚܘܦܛ̈ܐ ܟܐ ܦܝܫܝ ܥܒܝܕܐ ܘܒܦܪܝܫܐܝܬ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܐܕܝܘܡ ܗܕܝܪܐ ܝܘܚ ܠܐܟܐ ܠܚܕ ܐܡܘܪܝܐ ܗܘ ܕܦܝܫܐ ܝܠܗ ܡܘܩܪܒܐ ܡܢ ܓܒܐ ܕܕܟܬܘܪ ܥܒܕܝܫܘܥ ܡܠܟܘ. ܚܙܚ ܡܘ ܝܠܗ ܚܒܝܫܬܐ ܕܐܗܐ ܐܡܘܪܝܐ. ܡܘܩܝܡ ܠܗ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܠܐܡܘܪܝܐ ܕܦܐܫ ܡܘܩܪܒܐ ܠܗ ܕܟܬܘܪ ܥܒܕܝܫܘܥ ܡܠܟܘ، ܬܚܘܬ ܫܡܐ ܫܪܪܐ ܕܦܛܪܝܪܟܐ ܕܒܝܙܢܛܐ ܡܪܝ ܢܣܛܘܪܝܣ، ܒܝܢ 428 ܠ431، ܒܦܘܪܣܐ ܕܦܠܛܐ ܕܣܝܡ̈ܐ ܚܕܬ̈ܐ ܒܐܗܐ ܫܡܐ، ܘܥܠ ܐܘܢܐ ܕܚܡܘܪܒܝ ܬܒܥܢܐ ܠܩܢܛܪܘܢ، ܘܒܟܦܫܬܐ ܕܡܫܬܐܠܢ̈ܐ ܕܫܘܠܛܢܐ ܘܫܘܬܐܣ̈ܐ ܘܟܢܫܐ ܡܢ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܘ ܢܣܛܘܪܝܣ ܒܪܡܣܘܬܐ ܒܣ ܡܘܕܝ ܝܠܗ. ܢܣܛܘܪܝܣ ܡܣܟܢܐ ܒܪܝܐ ܝܠܗ ܓܘ ܕܡܬܐ ܐܬܘܪܝܬܐ ܒܝܢ ܐܘܪܗܐ ܘܢܨܝܒܝܢ ܕܐܕܝܐ. ܡܬܐ ܕܝܗ ܝܠܗ ܐܬܟ ܫܡܐ. ܝܥܢܝ ܒܒܐ ܕܝܗ ܬܡܐ ܝܠܗ. ܫܡܐ ܕܒܒܐ ܕܝܗ ܝܠܗ ܐܕܐ. ܡܬܐ ܐܬܘܪܝܬܐ. ܫܡܐ ܕܒܒܐ ܝܠܗ ܐܕܐ. ܐܘܐ ܒܒܐ ܕܝܗ ܐܕܐ ܐܬܘܪܝܐ ܡܘܚܫ ܐܚܪܢܐ. ܚܕ ܝܘܡܐ ܓܘ ܫܘܩܐ، ܐܘ ܕܐ ܒܟܬܐ ܡܓܘܕ ܠܗ، ܐܝ ܒܟܬܐ ܒܐܘܪܚܐ ܕܒܟܬܬܐ ܗܘܐ، ܠܐ ܝܕܥ ܡܫܛ ܠܗ ܐܝܕܗ ܠܗ ܩܡ ܡܚܐ ܠܗ ܚܙܠܗ. ܘܐܝ ܒܟܬܐ ܙܠܗ ܥܘܠܐ ܡܢܗ ܕܝܗ، ܙܠܗ جنين ܡܢܗ. ܩܡ ܚܟܡܝ ܠܗ ܐܢܘ ܐܬܝ ܦܝܫܬ ܢܦܝ. ܙܠܗ ܗܘ ܒܟܬܐ ܕܝܗ، ܗܘ ܐܕܐ، ܫܡܐ ܕܒܟܬܐ ܕܝܗ ܥܡ ܡܠܟܐ. ܥܡ ܡܠܟܐ. ܝܥܢܝ ܕܐܟܝ ܡܨܚ ܦܫܩܚ ܠܗ ܥܡ ܡܠܟܐ، ܟܠ ܕܐܟܝ ܕܝܠܗ ܥܡ ܝܠܗ مع، ܝܠܗ ܡܢܗ، ܘܡܠܟܐ ܝܠܗ ܗܪ ܡܠܟܐ ܚܕܐ ܒܠܫܢܢ. ܘܐܬܟ ܗܠ ܐܕܝܐ موجود ܝܠܗ آثار ܕܝܗ ܒܝܠ ܐܘܪܗܐ ܘܢܨܝܒܝܢ. ܡܫܘܢܐ ܠܗ ܡܢ ܬܡܐ ܙܠܗ ܠܡܕܝܢܬܐ ܐܚܪܬܐ، ܚܕܟܐ ܒܘܫ ܪܡܐ، ܐܝܢܐ ܐܦ ܐܝ ܗܪ ܓܘ ܐܬܘܪ ܙܥܘܪܬܐ. ܟܝܘܢ ܕܐ ܝܗܒܝܬܘܢ ܠܝ ܚܕ ܦܘܪܣܐ ܠܐ ܒܥܝܢ ܫܩܠܢ ܥܕܢܐ ܚܘ ܪܒܐ موضوع ܪܒܐ ܓܘܪܐ ܝܠܗ. ܐܬܘܪ ܙܥܘܪܬܐ، ܐܝܟ ܕܝܬܘܢ ܫܡܝܥܐ، ܐܣܪܘܝܢܐ. ܐܣܪܘܝܢܐ ܘܚܕܟܡܐ ܡܢ ܕܐܢܝ ܠܐ ܒܥܝ ܡܟܫܚܝ ܠܗ ܓܢܗ، ܠܐ ܐܡܪܢ ܠܗ ܠܝܦܐ. ܥܠ ܗܘ ܡܘܕܝ ܝܠܗ، 10 قادة آشوريين، ܣܩܛ ܠܗ ܢܝܢܘܐ، ܢܦܠ ܠܗ ܢܝܢܘܐ، ܥܪܩ ܠܗ ܙܠܗ ܬܡܐ، ܐܢܝ 10 قادة ܝܥܢܝ ܐܣܪܘܝܢܐ. ܓܠܛܐ ܓܘܪܐ ܝܠܗ، مخالف للحقيقة التاريخية ܐܡܐ ܓܘ ܡܐ. ܗܝ ܕܘܟܬܐ، ܗܘ ܐܬܪܐ ܕܦܝܫܐ ܝܠܗ ܩܪܝܐ ܣܘܪܝܐ، ܐܝܬܠܘܟܘܢ ܚܕ مؤرخ ܫܡܗ ܚܘܪܢܝ، ܕܗܘ ܕܪܐ ܕ20، نصف الثاني ܕܪܐ ܕ20. ܐܡܪܐ إن هذه البلاد لم يكن لها حتى اسم قبل أن يحتلها الآشوريون. ܦܘܡܘ ܠܗ. هذه البلاد سوريا لم يكن لها حتى اسم قبل أن تغزوها الجيوش الآشورية. ܝܥܢܝ ܐܣܝܪܝܐ. ܝܥܢܝ ܐܣܝܪܝܐ. ܗܝ ܐܣܝܪܝܐ ܙܥܘܪܬܐ ܐܣܪܘܝܢܐ، ܐܝ ܠܫܢܐ ܕܐܪܡܢܝܐ، ܐܣܪܘܝܢܐ ܗܪ ܝܗܘܐ ܡܥܢܝܐ ܐܬܘܪ ܙܥܘܪܬܐ. ܝܥܢܝ ܠܐ لأنه ܐܘܐ ܫܡܐ ܕܒܒܗ ܐܕܐ ܗܘܐ ܘܫܡܐ ܕܝܡܗ ܥܡ ܡܠܟܐ ܗܘܐ ܘܡܬܐ ܗܝ ܝܠܗ ܐܬܟ، ܠܐ، ܗܪ ܐܢܝ ܓܘ ܐܣܪܘܝܢܐ ܝܠܗ. ܐܝܐ ܕܘܟܬܐ، ܐܝܐ ܦܢܝܬܐ، ܗܠ ܫܢ̈ܐ ܐܚܪ̈ܝܐ ܟܡܐ ܕܐܝܬ ܗܘܐ دولة بيزنطية، ܗܪ ܐܝܬ ܗܘܐ ܠܘܢ، ܗܪ ܠܫܢܐ ܠܬܝܢܝܐ ܟܬܒܝ ܠܢ ܦܚܠܝܬܘܢ ܠܝ ܚܕ ܕܩܝܩܐ، ܐܝ double S O R Y O. ܐܢ ܩܪܚ ܠܗ ܐܢܓܠܝܙܝ ܦܝܫܐ ܐܣܘܪܝܘ، ܐܣܘܪܝܘ، ܐܣܪܘܝܢܐ. ܟܠ ܕܘܟܬܐ، ܡܫܘܢܐ ܠܗ ܒܒܐ ܕܝܗ ܡܢ ܬܡܐ، ܒܒܐ ܕܝܗ ܓܘܪܐ ܓܘ ܕܐܗܐ ܡܕܝܢܬܐ ܐܚܪܬܐ، ܫܡܐ ܕܝܗ ܓܪܡܢܝܩܐ، ܒܠܫܢܐ ܕܝܢ ܩܪܐ ܠܗ ܫܡܝܫܛ، ܓܘ تاريخ ܕܐܬܘܪ̈ܝܐ، ܒܬ ܡܕܪܚ ܫܡܐ ܕܝܗ ܐܬܐ ܫܡܝܫܛ. ܐܘܐ ܐܢܫܐ، ܐܘܐ ܐܕܐ، ܩܡ ܗܘܐ ܠܗ ܬܪܝ ܒܢܘܢ̈ܐ، ܚܕ ܡܢܗ ܩܪܐ ܠܗ ܫܡܗ ܙܘܫܡܢܐ، ܩܪܐ ܠܗ ܫܡܗ ܒܥܠܫܡܝܢ، ܗܘ ܐܚܪܢܐ ܩܪܐ ܠܗ ܫܡܗ ܐܒܝܫܘܡ. ܐܒܝܫܘܡ ܫܡܐ موجود ܝܠܗ ܓܘ تاريخ الآشوري من القادة الآشوريين، الجنرالات الآشوريين ܝܠܗ. ܡܝܬ ܠܗ ܐܕܐ ܘܡܝܬ ܠܗ ܥܡ ܡܠܟܐ، ܘܐܢܐ ܕܝܪܚ ܓܗܬܐ ܥܠ ܡܕܝܢܬܐ، ܐܒܝܫܘܡ ܘܐܪܒܥ ܫܢ̈ܐ، ܗܘ ܡܘܕܝ ܫܡܗ، ܐܒܝܫܘܡ ܘܒܥܠܫܡܝܢ، ܓܒܝܪܐ، ܒܥܠܫܡܝܢ ܡܘܒܪܐ ܠܗ ܬܝܘܕܘܪܝܬܘܣ. ܬܝܘܕܘܪܝܛܘܣ ܕܩܘܪܫ. ܗܘ ܡܢܘܟܘܢ ܕܝܠܗ ܒܠܕ ܒتاريخ ܕܥܕܬܐ، مؤرخ الكنسي العظيم، الفيلسوف العظيم ثيودوريتوس، ܝܠܗ ܒܪܬܡܐ ܕܡܪܝ ܢܣܛܘܪܝܣ. ܐܘ ܬܪܝ، ܐܘܐ ܐܒܝܫܘܡ ܡܘܒܠܐ ܠܗ ܢܣܛܘܪܝܣ. ܗܕܟܐ ܢܣܛܘܪܝܣ ܝܠܗ ܒܪܘܢܐ ܕܐܒܝܫܘܡ، ܝܠܗ ܒܪܘܢܐ ܕܐܕܐ، ܬܘܬܐ ܕܝܗ ܝܠܗ ܥܡ ܡܠܟܐ، ܡܬܐ ܗܝ ܝܠܗ ܐܬܝܟ، ܝܠܗ ܐܬܘܪܝܐ. ܝܘܠܦܢܐ ܐܝܟܐ ܝܠܗ؟ ܐܢܐ ܟܠܗ ܝܠܗ ܐܝܟܐ؟ غرب الفرات، ܓܘ إمبراطورية رومانية، ܐܝܢܐ ܝܠܗ ܓܘ ܐܣܘܪܝܘ، ܐܬܘܪ ܙܥܘܪܬܐ. ܝܘܠܦܢܐ ܐܝܟܐ ܝܠܗ، ܥܕܬܐ ܐܝܟܐ ܝܠܗ، ܕܪܐ ܐܝܟܐ ܝܠܗ، ܟܠܗ ܓܘ ܐܢܛܝܟܝܐ، ܓܘ ܐܢܛܝܘܟ. ܐܘܐ ܥܒܝܪܗ ܬܠܡܝܕܐ ܙܥܘܪܐ ܓܘ ܕܝܪܐ، ܚܕ ܕܝܪܐ ܫܡܐ ܕܝܗ ܗܡ ܝܩܘܠܐ ܝܠܗ، ܝܐ ܐܠܗ، ܠܐ ܝܕܥܢ ܐܚܪܢܐ ܫܡܢ̈ܐ ܕܝܘܢܝܐ ܝܠܗ. ܒܬ ܩܪܝܢ ܗܠ ܕܝܪܐ ܕܐܝܘܦܪܝܦܘܣ. ܐܝܘܦܪܝܦܘܣ، ܐܝ ܐܢܛܝܟܝܐ ܕܒܩܠܐ ܒܥܘܕܢܐ، ܩܘܪܒܐ ܕܝܗ ܓܘ ܕܐܢ ܦܘܠܢܐ ܕܝܗ ܚܕܪܘܢܐ، ܐܢ ܙܝܠܢ ܚܙܐ ܠܐܢܛܝܟܝܐ، ܓܘ ܕܗܘ ܕܝܪܐ ܥܒܝܪܗ ܐܘܐ ܐܢܫܐ، ܐܘ ܩܫܘܢܐ ܙܥܘܪܐ، ܠܒܝܫܐ ܕܪܝܘܬܐ، ܩܡ ܥܕܬ̈ܐ ܕܐܢܝ ܬܠܬܐ عمالقة ܬܐܘܠܘܓܝܐ ܡܫܝܚܝܬܐ. ܘܩܕܡܝܐ ܕܡܘܕܟܪܢ ܕܝܘܕܘܪܘܣ، ܗܘ ܒܘܫ ܓܘܪܐ ܡܢܗ، ܘܬܪܝ ܬܐܘܕܘܪܘܣ، ܗܘ ܡܠܦܢܐ مباشر ܕܡܪܣܐ، ܘܬܠܬܐ ܝܘܚܢܢ ܕܐܢܛܝܘܟ، ܗܘ ܕܝܗܘܐ ܦܛܪܝܪܟܐ ܕܐܢܛܝܘܟ، ܒܥܕܢܐ ܕܒܪܐ ܠܗ ܐܢ مشاكل ܕܩܝܪܝܠܘܣ ܘܡܩܘܪܝܠܘܣ. ܐܘܟܝ؟ ܐܘܐ ܐܢܫܐ ܢܣܛܘܪܝܣ، عمر ܕܝܗ 20 ܫܢ̈ܐ، 25 ܫܢ̈ܐ، ܣܝܡ ܠܗ ܩܫܐ. ܐܘ ܦܛܪܝܪܟܐ ܝܘܚܢܢ ܕܐܢܛܝܘܟ، ܐܝܬ ܗܘܐ ܓܘ ܥܕܬܐ ܚܕ ܕܪܓܐ ܗܝܓܗ ܕܝܗ ܠܐ ܝܠܗ ܦܝܫܐ. ܐܝܬ ܗܘܐ ܕܪܓܐ ܕܡܦܫܩܢܐ ܕܟܬܒ̈ܐ ܩܕܝܫ̈ܐ. ܣܘܢܗܕܘܣ ܕܐܢܛܝܘܟ، ܡܠܦܢ̈ܐ ܘܝܠܝܦ̈ܐ ܕܐܢܛܝܘܟ، ܐܦܣܩܘܦ̈ܐ ܘܦܛܪܝܪܟܐ ܕܐܢܛܝܘܟ، ܐܘܐ عمر ܕܝܗ 20، 23، 24 ܫܢ̈ܐ، 25 ܫܢ̈ܐ، ܪܫܡ ܠܗ ܕܗܘܐ ܐܘܐ ܡܦܫܩܢܐ ܕܟܬܒ̈ܐ ܩܕܝܫ̈ܐ ܓܘ ܥܕܬܐ. ܒܣ ܐܘܐ ܫܘܢ ܩܐ ܟܡܐ ܝܠܝܦܐ ܝܗܘܐ، ܒܣ ܐܘܐ ܟܡܐ ܡܨܝܢܐ ܝܗܘܐ، ܒܣ ܐܘܐ ܟܡܐ ܡܗܘܡܢܐ ܝܗܘܐ، ܟܡܐ ܐܝܬ ܗܘܐ ܠܗ ܕܘܒܪ̈ܐ ܬܙܐ، ܩܕ ܐܡܦܪܛܘܪ ܫܡܐ ܕܝܗ، ܘܫܡܗܐ ܕܝܗ، دعاية ܕܝܗ، سمعة ܕܝܗ ܡܛܝܐ ܗܠ ܐܡܦܪܛܘܪ، ܕܐܡܪ ܐܦ ܚܕ ܡܢܘܟܘܢ، ܐܦܣܩܘܦ̈ܐ، ܡܛܪ̈ܢܐ ܕܚܕܪ̈ܘܢܐ ܕܟܠܗ ܒܝܙܢܛܐ، ܕܐܡܪ ܡܬܒ ܠܝ ܐܘܐ ܩܫܐ. ܐܘܐ ܝܠܗ ܢܣܛܘܪܝܣ. لكن ܡܘܕܝ ܒܪܐ ܠܗ؟ ܐܘܐ ܝܠܗ الجانب حياة ܕܐܘܐ ܐܢܫܐ ܢܣܛܘܪܝܣ. ܢܣܛܘܪܝܣ ܒܬܪ ܡܫܘܕܪܗ ܐܡܦܪܛܘܪ ܒܬܪܗ ܕܝܗ، ܠܐ ܡܨܐ ܐܡܪ ܠܐ. ܐܡܦܪܛܘܪ ܝܠܗ، ܒܥܐ ܠܗ ܦܛܪܝܪܟܐ، ܕܐܙܠ ܦܛܪܝܪܟܐ. ܐܘܐ ܢܣܛܘܪܝܣ، ܒܬ ܐܙܠ ܙܝܠ ܠܗ ܟܣ ܡܠܦܢ̈ܐ ܕܝܗ، ܙܝܠ ܠܗ ܟܣ ܡܠܦܢ̈ܐ ܕܝܗ، ܐܡܝܪܢ ܬܐܘܕܘܪܘܣ، ܓܘ ܕܝܪܐ. ܐܡܝܪܗ ܐܢܐ ܩܪܐ ܠܗ ܠܝ ܩܕ ܐܙܠܢ ܦܝܫܢ ܦܛܪܝܪܟܐ، ܦܝܫܠܗ ܚܠܠܐ ܟܣܠܗ. ܡܠܦܢ̈ܐ ܕܝܗ ܬܐܘܕܘܪܘܣ ܡܒܣܘܣܛܝܐ، ܐܡܝܪܗ ܠܝܬ ܐܘܪܙܐ ܡܘܒܠܬ ܠܗ ܝܡܗ ܐܚܘܬܘܟ ܛܢܢܐ ܒܘܬ ܚܛܪ ܡܫܝܚܝܘܬܐ. ܠܝܬ ܐܘܪܙܐ ܡܘܒܠܬ ܠܗ ܒܟܬܐ ܐܚܘܬܘܟ ܛܢܢܐ ܟܫܝܪܐ ܒܘܬ ܚܛܪ ܡܫܝܚܝܘܬܐ ܘܝܘܠܦܢܐ ܕܥܕܬܐ. ܐܝܢܐ ܗܘܢ ܛܠܒܐ ܡܢܘܟ، ܡܪܓܘܝܐ ܡܢܘܟ، ܚܕܟܡܐ ܗܘܬ ܦܠܓܐ ܘܦܠܓܐ، اعتدال. ܡܣܒܒ ܓܕܫܐ ܕܙܒܢܐ ܪܒܐ ܝܠܗ ܢܦܠܬ. ܢܦܠܬ. ܢܣܛܘܪܝܣ ܡܘܕܝ ܐܡܪܐ ܝܠܗ ܠܡܠܦܢ̈ܐ ܕܝܗ؟ ܐܡܪܐ ܝܠܗ ܐܦ ܐܬܝ ܐܢ ܐܝܬ ܗܘܐ ܝܐ ܡܠܦܢ̈ܝ، ܐܢ ܐܝܬ ܗܘܐ ܒܙܒܢܐ ܕܝܫܘܥ ܡܫܝܚܐ، ܝܫܘܥ ܡܫܝܚܐ ܟܐ ܐܬܐ ܠܗ ܕܒܩ ܠܗ ܓܘ ܐܘܪܫܠܡ ܓܘ ܐܘܢܓܠܝܘܢ، ܟܠܗ ܥܪܩ ܠܗ ܫܒܝܩ ܠܗ، ܦܝܫܠܗ ܫܡܥܘܢ ܟܐܦܐ ܚܘܕܐ. ܫܡܥܘܢ ܟܐܦܐ ܐܡܝܪܗ ܠܗ ܐܢܐ ܠܐ ܫܒܩܢܘܟ ܡܢܘܟ ܬܡܐ. ܐܡܝܪܗ ܝܫܘܥ ܡܫܝܚܐ ܐܡܝܪܗ ܠܗ ܫܡܥܘܢ، ܗܐ ܡܘܕܝ ܒܚܙܝܐ، ܐܦ ܐܬܝ ܠܐ ܐܙܠܬ ܡܢܗ؟ ܐܡܝܪܗ ܐܢ ܦܘܩܕܢܐ ܕܝܫܘܥ ܡܫܝܚܐ، ܐܦ ܐܬܝ ܕܐܡܪܝ ܗܘܐ ܠܘܟ ܐܦ ܐܬܝ ܠܐ ܐܙܠܬ. ܝܥܢܝ الإصرار على الإيمان والدفاع عن العقيدة المسيحية ܠܐ ܒܥܐ ܠܗ تردد. وفعلا ܦܠܛ ܠܗ ܢܒܝܘܬܐ ܕܡܠܦܢܐ ܕܝܗ ܬܐܘܕܘܪܘܣ، ܠܐ ܡܘܕܠܫܐ ܬܠܬ ܫܢ̈ܐ، ܘܒܪܐ ܠܗ ܐܘ ܡܢܕܝ ܕܒܪܐ ܠܗ ܘܗܪ ܐܬܐ. لكن ܬܐ ܚܕܐ ܓܗܐ ܐܚܪܬܐ ܡܘܕܝ ܗܘܐ ܠܗ؟ ܒܥܕܢܐ ܐܡܝܪܢ ܚܕܟܡܐ ܒܣ ܥܕܬܐ ܒܘܙܢܛܝܐ ܡܨܘܬ ܠܗܘܢ إنه ܥܕܬܐ ܗܘܐ ܘܒܝܠܛܐ ܝܠܗ ܘܗܪܓ ܡܪܓ ܝܠܗ ܘܫܬܐܣܐ ܘܥܪܘܒܬܐ ܝܠܗ ܘܟܠ ܡܢܕܝܢ̈ܐ ܕܠܐ ܐܬܐ ܒܐܡܪܐ ܩܡ ܕܝܘܢܘܟܘܢ. ܐܝܢܐ ܐܝܐ لأنه ܥܕܬܐ ܕܐܡܦܪܛܘܪܝܐ ܝܠܗ، ܫܩܝܠ ܠܗ ܩܕܪܐ. ܓܘ ܡܨܪ ܡܘ ܐܝܬ؟ ܐܝܬ ܚܕ ܣܒܐ ܩܘܪܝܠܘܣ ܫܩܝܠ ܠܗ ܣܢܬܐ ܘܟܡܝܢܘܬܐ، المكر، ܫܩܝܠ ܠܗ ܡܢ ܚܠܐ ܕܝܗ، ܡܛܪܢܐ ܝܗܘܐ، ܐܦܣܩܘܦܐ ܝܗܘܐ ܩܕܡ ܡܢ ܕܝܗ ܓܘ ܐܣܟܢܕܪܝܐ، ܗܘ ܡܝܬܐ ܝܠܗ، ܦܝܫܐ ܝܠܗ ܗܘ ܓܒܗ. ܘܓܘ ܡܨܪ ܡܘ ܐܝܬ؟ ܥܕܬܐ ܙܢܓܝܢ ܝܠܗ، ܐܝܬ ܙܘܙ̈ܐ. ܘܓܘ ܡܨܪ ܡܘ ܐܝܬ؟ ܐܝܬ مكتبة الإسكندرية. ܘܓܘ ܡܨܪ ܡܘ ܐܝܬ؟ ܐܝܬ حضارة. ܒܝܙܢܛܐ ܐܡܦܪܛܘܪܝܐ ܝܠܗ، ܒܣ ܠܝܬ حضارة. شعوب مختلفة ܝܠܗ، ܠܡܠܘܡܐ ܝܠܗ. قوة ܡܨܘܬܐ ܘسلطة ܡܨܘܬܐ. ܬܡܐ ܐܝܬ حضارة. ܐܘܐ ܩܘܪܝܠܘܣ ܕܐܟܝ ܚܕ شاب ܙܘܠܐ، عمر ܕܝܗ 25 ܫܢ̈ܐ، 30 ܫܢ̈ܐ، ܡܓܒܐ ܠܗ ܦܐܫ ܐܘܢ ܦܛܪܝܪܟܐ ܓܘ ܒܝܙܢܛܝܐ، ܕܠܐ ܡܘ ܠܗ ܗܘܢ ܐܢܐ. ܦܠܚ ܠܗ، ܘܗܘ ܐܝܬ ܠܗ استعداد، ܗܘ ܐܝܬ ܠܗ ܙܘܙ̈ܐ، ܢܦܠ ܠܗ ܒܬܪܗ. ܢܦܠ ܠܗ ܒܬܪܗ ܠܐܟܐ ܘܬܡܐ ܘܬܡܐ، ܣܒܒ ܟܠ ܕܐܢܝ عناصر ܕܡܠܝ حضارة مصرية، ܘܡܨܪ̈ܝܐ ܒܓܢܗ ܒܥܝ ܦܪܩܝ ܡܢ، ܝܠܗ مستعمرة ܒܝܙܢܛܐ، ܒܥܝ ܦܪܩܝ، ܘܐܝܬ ܠܗ ܙܘܙ̈ܐ، ܘܐܝܬ ܠܗ مكر، ܘܐܝܬ ܠܗ فلسفة، ܘܐܝܬ ܠܗ ܚܪܫܐ، ܘܐܝܬ ܠܗ ܟܠ ܡܢܕܝ. ܐܘܐ بالنسبة ܠܐܣܟܢܕܪܝܐ. ܓܘ ܪܘܡܐ ܡܘ ܐܝܬ؟ ܝܕܥܝܬܘܢ ܐܝܬ ܒܝܙܢܛܐ، الإمبراطورية الرومانية المقدسة ܒܝܙܢܛܐ، ܣܒܒ ܫܩܝܠ ܠܗ ܡܫܝܚܝܘܬܐ ܕܝܢܐ، ܛܠܐ ܕܝܗ ܩܕܡ ܐܡܦܪܛܘܪܘܬܐ ܕܪܘܡܐ أصلية ܓܘ ܪܘܡܐ، الإمبراطورية الرومانية. ܐܢܐ ܒܣ ܡܫܝܚܝܐ ܩܕܡ ܕܐܢܐ. ܐܝܬ ܠܗ ܚܕ ܦܛܪܝܪܟܐ ܬܡܐ، لا يحل ولا يربط، ܠܝܬ ܠܗ ܫܘܠܐ، ܒܣ ܒܥܐ رضا ܕܐܡܦܪܛܘܪ ܪܘܡܢܝ، ܘܒܥܐ ܕܗܒܐ ܕܐܣܟܢܕܪܝܐ. ܐܢܐ ܬܪܝ صفات ܒܥܐ، والدليل. ܘܒܥܐ ينتقم ܡܢ ܢܣܛܘܪܝܣ، لأن ܐܝܬ ܗܘܐ ܠܗ ܚܕ ܐܫܬܐ ܫܒܥܐ ܐܦܣܩܘܦ̈ܐ ܥܒܝܕܐ تمرد ܐܠܗ ܕܝܗ، ܛܪܝܕ ܠܗ، ܐܬܝܐ ܠܟܣ ܢܣܛܘܪܝܣ، ܢܣܛܘܪܝܣ ܩܒܝܠ ܠܗ. ܝܥܢܝ ܒܥܝ ܕܝܠܗ ܒܠܐ ܕܝܗ ܟܣ ܚܕ ܐܦܣܩܘܦܐ ܡܐ ܚܡܫܐ ܢܘܝܐ ܡܐ ܚܕ ܝܠܗ ܦܝܫܐ ܝܠܗ دشمن، ܪܫ ܚܕ ܐܦܣܩܘܦܐ ܠܐ ܚܡܨܝܐ ܥܕܬܐ ܕܝܕܚ ܠܗ ܚܕ ܩܫܐ ܡܫܢܘܝܐ ܡܐ ܚܕ ܠܐ ܚܕ ܝܠܗ، ܐܢܐ ܦܛܪܝܪܟܐ ܡܚܝܐ ܪܩܝ ܡܢܗ ܠܐ ܒܪܝ ܦܝܫ ܚܕ. ܙܘ ܬܚܡܢܝܬܐ. ܐܦ ܙܘ ܢܗܪܐ ܕܚܝܪܐ. ܡܫܝܚܝܘܬܐ ܐܝܬ ܠܗ ܬܪܝ ܦܪ̈ܥܐ. ܐܝܬ ܠܗ ܪܘܚܢܘܬܐ، ܐܝܬ ܡܝܠܝ ܬܝܐܕܘܪܘܣ ܕܢܣܛܘܪܝܣ، ܡܝܠܝ ܠܝܬ ܒܟܬܐ ܡܘܒܠܬܐ ܐܘܪܙܐ ܐܚܘܬܘܟ ܛܢܢܐ ܕܠܐ ܗܝܡܢܘܬܐ. ܘܐܝܬ ܐܝܐ ܐܚܪܬܐ. دليل الآخر ܩܐ ܕܐܝܐ ܡܘܕܝ ܝܠܗ؟ ܐܝܓܗ ܐܬܐ ܠܗ ܘܒܐ ܟܢܘܫܝܐ، مجمع أفسس الأول ܘܩܕܡܝܐ، ܐܘܐ ܦܛܪܝܪܟܐ ܕܪܘܡܐ، ܡܘܕܝ ܡܫܘܕܪܗ؟ ܡܫܘܕܪܗ ܚܕ ܐܪܟܕܝܩܘܢ، ܚܕ ܐܪܟܕܝܩܘܢ، ܠܐ ܐܬܐ ܠܗ، ܠܐ ܡܘܝܡ ܟܣܠܗ ܝܘܠܦܢܐ، ܥܕܬܐ، ܐܢܝ ܝܠܗ ܕܘܙ، ܐܢܝ ܝܠܗ ܓܠܛܐ، ܟܠܗ شرقيين ܝܠܗ نارهم تاكل حطبهم. ܫܘܕܪܗ ܚܕ ܐܪܟܕܝܩܘܢ ܘܟܬܝܒܐ رسالة، ܟܠ ܡܢܕܝ ܕܐܡܪܘܟ ܩܘܪܝܠܘܣ ܐܬܝ ܡܨܝܬܐ ܠܗ، ܣܒܒ ܐܝܬ ܕܗܒܐ ܒܙܠܐ، ܐܝܬ هدايا ܒܙܠܐ. ܕܐ ܬܡܐ ܡܘܕܝ ܒܪܐ ܠܗ؟ أمر إمبراطوري ܕܝܕܥܝܬܘܢ مؤتمر، ܟܠ ܦܛܪܝܪܟܐ ܡܬܐ ܠܐ ܙܘܕܐ ܡܢ ܐܫܬܐ ܐܦܣܩܘܦ̈ܐ، ܓܡܥܝܬܘܢ ܓܘ ܐܦܣܘܣ ܘܫܪܝܬܘܢ ܠܗ ܐܝܐ ܩܨܬ ܘܚܙܚ ܡܘܕܝ ܝܠܗ ܐܘܐ صراع اللاهوتي، ܝܡܐ ܕܐܠܗܐ، ܝܡܐ ܕܡܫܝܚܐ، ܢܒܝ ܕܐܠܗܐ ܡܘܕܝ. ܓܘ ܐܦܣܘܣ، بأمر الإمبراطور، ܬܘܕܝ مجمع، ܟܦܫܝ ܟܠ ܦܛܪܝܪܟܐ ܘܐܫܬܐ ܐܦܣܩܘܦ̈ܐ ܡܢܗ وممثل ܕܐܡܦܪܛܘܪ، ܣܒܒ قرار إمبراطوري ܝܠܗ ܗܪ ܒܗ ܡܓܘܫܢܐ ܒܗ ܒܥܝ ܡܣܙܓܪܝ ܡܚܕܕܐ. ܘܗܘܐ ܠܗ ܚܕܐ ܥܩܒܬܐ ܙܥܘܪܬܐ، ܠܐ ܦܠܛܝܬܘܢ ܡܢ ܐܦܣܘܣ، ܠܐ ܚܬܡܝܬܘܢ ܠܗ ܐܘܐ مجمع، ܐܠܐ ܫܪܝܬܘܢ ܠܗ. صراع ܝܠܗ ܒܝܠ ܬܪܝ، ܩܘܪܝܠܘܣ ܘܢܣܛܘܪܝܣ. ܟܦܫܘ ܘܚܙܚ ܕܟܬܘܪ. ܐܘܬ ܩܘܣܛܢܛܝܢ، ܡܪܓܡ ܐܘܬ ܪܘܡܐ ܠܐ ܐܬܐ ܠܗ. ܗܘ قبض الهدايا ܘܫܘܕܪܗ ܚܕ ܐܪܟܕܝܩܘܢ ܘܗܘܐ رسالة ܦܪܩ ܠܗ. ܗܘ ܕܐܬܘܚ ܠܐ ܡܛܐ ܠܗ. ܒܐܙܠܐ ܒܐܩܠܐ ܝܗܘܐ، ܒܝܪܚܐ ܕܢܝܣܢ ܝܗܘܐ، ܐܢܐ ܩܘܪܢܝܬܐ ܓܗܐ ܝܠܗ، ܠܐ ܡܛܐ ܠܗ. ܢܣܛܘܪܝܣ ܗܘ ܩܘܪܒܐ ܝܠܗ، ܗܪ ܓܘ ܒܝܙܢܛܐ ܝܠܗ. ܩܝܪܝܠܘܣ ܐܬܝܐ ܝܠܗ ܩܕܡ ܥܕܢܐ ܩܕ ܥܒܕ ܠܗ شعبية. ܐܝܬ ܗܘܐ ܓܘ ܐܦܣܘܣ ܚܕ ܐܦܣܩܘܦܐ ܫܡܗ ܡܡܢܘܢ. ܡܡܢܘܢ. ܐܘܐ ܡܡܢܘܢ ܡܘܬܐ ܠܗ 100 ܐܦܣܩܘܦ̈ܐ ܡܢܗ. ܐܢ ܚܕ ܐܦܣܩܘܦܐ ܐܝܬ ܚܘܬ ܐܝܕܗ ܕܝܗ 100 ܐܦܣܩܘܦ̈ܐ. 100 ܐܦܣܩܘܦ̈ܐ ܒܘܫ ܪܒܐ ܝܠܗ ܡܢ ܟܠܗ ܐܦܣܩܘܦ̈ܐ ܕܒܝܙܢܛܐ ܘܒܘܫ ܪܒܐ ܝܠܗ ܡܢ ܟܠܗ ܐܦܣܩܘܦ̈ܐ ܕܐܢܛܝܟܝܐ. ܒܣ ܐܘܐ، ܓܪܓ ܐܘܐ ܗܘܐ ܦܛܪܝܪܟܐ، ܓܪܓ ܦܛܪܝܪܟܘܬܐ ܗܘܐ ܠܐܟܐ. 100 ܐܦܣܩܘܦ̈ܐ ܡܘܕܝ ܝܠܗ؟ ܟܠܗ ܡܢ ܕܐܢܐ مشعوذين ܘܕܝܪ̈ܝܐ ܘܚܠܐ ܘܡܢܐ غوغائيين ܘܟܠ ܚܕ ܕܪܝ ܚܨܠܝ ܘܩܘܠܐ ܟܠܗ ܝܬܝܒ ܠܗ. ܓܡܘܥܐ أصوات. ܩܝܪܝܠܘܣ ܡܘܕܝ ܥܒܕ ܠܗ؟ ܚܪܟ ܠܗ أسطول بحري. مصر ܘقراصنة مشهور ܝܠܗ، بحر روما، بحر ܡܢ ܝܘܡܐ ܕفراعنة ܘܗܠ ܐܕܝܐ. ܐܦ ܗܘ ܡܘܬܐ ܠܗ أسطول ܕܝܗ، ܡܡܛܐ ܠܗ ܠܒܝܙܢܛܐ، ܪܒܢܐ ܕمصر مشهور ܝܠܗ ܒغوغاء. ܐܝܓܗ ܒܥܝ ܥܒܕܝ جدة، ܥܒܕܝ مظاهرات، ܥܒܕܝ ܡܚܕܢܐ ܕܐܝܬ ܠܗ 10 ܕܝܢܪ̈ܐ ܦܠܛ مظاهرة. ܝܘܚܢܢ ܟܬܝܒ ܠܗ، ܝܥܢܝ ܣܦܪܘ ܠܝ ܬܠܬܐ ܝܘܡܢ̈ܐ ܐܚܪ̈ܢܐ ܐܢܐ ܡܛܢ. ܐܝܓܗ ܕܡܛܐ ܠܗ ܐܝܐ ܐܓܪܬܐ، ܐܝܕܐ ܕܩܝܪܝܠܘܣ، رأساً ܝܘܡܐ ܬܪܝ، ܐܫܬܐ ܝܘܡܢ̈ܐ ܬܪܝ، 24 ܣܥܬ̈ܐ، ܦܬܝܚ ܠܗ مؤتمر. ܝܘܚܢܢ ܠܐ ܝܠܗ ܡܛܝܐ، ܦܛܪܝܪܟܐ ܓܘܪܐ ܕܐܢܛܝܘܟ. ܢܣܛܘܪܝܣ ܠܐ حاضر، ܐܠܐ حضري ܟܠܗ ܦܛܪܝܪܟܐ، لأنه متهم ܝܠܗ، ܝܗܘܕܢܐ ܝܠܗ. ܗܘ ܕܪܗܘܡܐ ܠܐ ܐܬܐ ܠܗ، ܚܕ ܦܛܪܝܪܟܐ ܚܘܕܐ، ܐܦ ܗܘ ܝܠܗ المدعي والمدعى عليه. ܝܥܢܝ ܐܘܐ ܠܐ ܒܪܝܐ أصلاً، ܠܐ ܒܪܝܐ ܐܘܐ ܗܘܐ رئيس مؤتمر. ܐܦ ܦܬܝܚ ܠܗ مؤتمر، ܓܘܡܥ ܠܗ ܐܢ غوغائيين، ܡܘܚܪܡ ܢܣܛܘܪܝܣ، ܢܣܛܘܪܝܣ ܠܐ حاضر، ܝܘܚܢܢ ܠܐ حاضر. ܐܢ غوغائيين ܓܘܡܥ ܠܗ خلال ܚܕܐ جلسة. ܐܢܐ ܡܢܕܝܢ̈ܐ ܐܚܪ̈ܢܐ ܟܬܒܐ ܝܠܗ ܒܗ. خلال ܚܕܐ جلسة، ܝܘܠܦܢܐ ܕܢܣܛܘܪܝܣ ܡܘܚܪܡ، ܘܝܘܠܦܢܐ ܕܝܗ ܚܪܡܐ ܝܠܗ، ܘܫܩܝܠ ܠܗ مادة الأولى ومادة ثانية ومادة ثالثة ܘܠܐ ܒܝܕܥܐ ܡܘܕܝ. ممثل ܕܐܡܦܪܛܘܪ ܩܢܕܕܝܢܘܣ ܩܪܐ ܗܘܐ ܠܗ، ܩܢܕܕܝܢܘܣ. ܐܡܪܐ ܠܐ ܒܪܝܐ ܕܥܒܕܝܬܘܢ مؤتمر. غلط ܝܠܗ، ܐܡܦܪܛܘܪ ܠܐ ܝܠܗ ܗܕܟܐ ܡܝܠܐ. ܩܡ ܛܪܕܝ ܠܗ، ܩܡ ܦܠܛܝ ܠܗ. ܟܬܝܒ ܠܗ فقيرة ܗܘ ܕܠܐܡܦܪܛܘܪ، ܐܢܐ ܟܠܗ شهادات تاريخية ܝܢܐ. ܐܡܪܐ ܐܢܐ ܐܢܫ̈ܐ ܠܐ ܡܨܝܬ ܠܗ ܠܝ، ܘܥܒܝܕ ܠܗ ܡܬܝ ܠܗ كفاءة، ܐܡܦܪܛܘܪ رأساً ܫܩܝܠ ܠܗ قرار، ܐܘܐ مؤتمر باطل ܝܠܗ، قرارات ܟܠܗ ملغية ܝܠܗ، ܐܠܐ حضري ܟܠܗ ܦܛܪܝܪܟܐ، يلا. يلا. ܦܐ ܗܘ مؤتمر ܕܝܠܗ على أساس ܗܠ ܐܕܝܘܡ ܐܚܢܝ ܢܚܦܚ ܒܓܢܢ ܡܘܚܪܡ ܠܗ ܢܣܛܘܪܝܣ، ܗܘ مؤتمر ܓܢܗ ملغي ܝܠܗ. ܗܘ مرفوض ܝܠܗ. ܘܠܐ ܒܣ ܐܝܐ فقرة ثانية، ܒܕܗܘ ܟܬܒܐ ܩܪܝܬܘܢ ܠܗ، ܟܬܝܒ ܠܗ فقرة ثانية، إلقاء في السجن، في التوقيف، كل من ܢܣܛܘܪܝܣ ܘܡܡܢܘܢ ܘܩܝܪܝܠܘܣ. ܘܝܠܗ شعار آخر. ܝܥܢܝ ܚܕ ܣܘܢܗܕܘܣ ܗܘܝܐ ܒܗܘ ܦܨܠܐ، قرارات ܕܝܗ شريفة، صحيحة، معقولة، ܐܡܐ ܓܘ ܡܪܐ. ܓܘ ܕܐܝܐ ܥܕܢܐ ܢܣܛܘܪܝܣ ܡܘܕܝ ܥܒܝܕ ܠܗ؟ ܟܬܝܒ ܠܗ رسالة ܠܐܡܦܪܛܘܪ، ܐܡܝܪܗ ܐܢܐ ܛܠܒܐ ܝܘܢ ܫܪܟ ܠܝ ܡܢ ܡܫܬܐܠܢܘܬܝ. ܐܢܐ ܠܐ ܡܨܢ ܗܘܢ ܦܛܪܝܪܟ، ܘܗܒܠܝ ܦܣܣܐ ܕܕܥܪܢ ܠܕܝܪܝ. ܠܕܝܪܐ ܕܝܗ ܓܘ ܐܢܛܝܟܝܐ. ܐܡܦܪܛܘܪ ܟܬܒ ܠܗ ܠܗ، ܐܢ وثائق ܝܠܗ، ܝܥܢܝ، ܠܐ ܢܬܢܝܬܐ ܡܬܢܘܝ. ܟܬܒ ܠܗ ܠܗ، ܐܡܪܐ ܡܘܠܢ، ܕܝܘܚ ܒܥܝܐ ܕܐܙܠܚ ܒܝܡܐ ܝܢ ܒܐܘܪܚܐ ܕܒܪܙܐ، ܩܕ ܢܒܠܚ ܡܢܘܟ ܢܛܘܪܘܬܐ. ܒܐܬܝܐ ܝܠܗ ܢܣܛܘܪܝܣ، ܒܝܬܒܐ ܝܠܗ ܓܘ ܕܝܪܐ ܕܝܗ، ܩܘܪܒܐ ܕܐܢܛܝܟܝܐ، ܬܪܬܝ ܫܢ̈ܐ ܦܝܫܐ ܝܠܗ ܬܡܐ. ܝܘܚܢܢ أول أنطاكي، ܘܕܐ ܡܢܕܝܢ̈ܐ ܒܪܐ ܠܗ ܘܕܐܢ ܗܘܣܐ وصراعات ܒܪܐ ܠܗ، ܐܦܣܘܣ ܩܕܡܝܐ ܘܐܦܣܘܣ ܕܬܪܝ ܘܩܠܟܝܕܘܢܐ ܘܗܪ ܥܒܕܐ مؤتمرات ܘܗܪ ܒܥܝܐ ܡܛܐ ܠܢܬܝܓܐ ܘܠܐ ܝܠܗ ܡܨܝܐ ܢܬܝܓܐ ܣܒܒ ܠܝܬ ܚܕ ܡܢܕܝ. ܠܝܬ مادة لاهوتية ܕܥܒܕܝ مناقشة. ܐܝܬ ܣܢܝܬܐ ܒܝܠܝ ܘܒܝܠܘܟ. ܐܢܬ ܓܪܓ ܡܢܦܠܬ ܠܝ، ܕܗܒܘܟ ܒܘܫ ܚܝܠܢܐ ܝܠܗ، ܡܨܝܬܘܟ ܒܘܫ ܪܒܬܐ ܝܠܗ، أنصار ܕܝܘܟ ܒܘܫ ܪܒܐ ܝܠܗ، ܘܕܡܘܬܝܐ ܡܘܪܘܫ ܠܗ ܓܘܠ̈ܐ ܟܠܗ قراصنة ܥܒܝܕ ܠܗ ܡܛܪܢܐ. ܐܬܐ ܠܗ ܠܣܘܪܣ، ܝܬܝܒ ܠܗ ܩܘܪܒܐ ܕܐܢܛܝܟܝܐ، ܬܪܬܝ ܫܢ̈ܐ. ܘܕܡܨܪ ܪܓܫ ܠܗ ܡܘܕܝ ܝܠܗ ܒܪܝܐ. ܩܘܪܝܠܘܣ ܟܬܝܒ ܠܗ ܕܠܐ، ܐܘ ܦܬܝܟܘܡܬܐ ܠܐ ܥܪܩ ܠܗ ܥܪܝܩܐ ܡܢ سجن، ܛܫܘܐ ܡܘܚܙܘܙܐ ܝܠܗ ܕܠܐ حراس ܘܥܪܝܩܐ، ܣܒܒ ܗܘ قابض ܝܠܗ ܠܗ ܓܘ سجن ܝܪܟܠܐ. ܡܘܚܙܐ ܠܗ ܙܘܙ̈ܐ ܘܥܪܝܩܐ ܠܗ، ܥܒܝܪܐ ܝܠܗ منتصر ܠܡܨܪ ܘܥܒܕ ܠܗ استقبال. منتصر ܝܠܗ ܕܗܘ فتنة العالمية ܕܪܝܐ ܠܗ ܓܘ ܥܕܬܐ ܘܗܠ ܐܕܝܘܡ ܚܕܐ ܠܗ ܒܗ. ܗܘ ܠܐ ܡܨܐ ܟܬܒ ܕܐܡܦܪܛܘܪ، ܐܡܝܪܗ ܕܠܘܬ ܪܘܡܐ، ܘܕܪܘܡܐ ܟܬܒܐ ܝܠܗ ܕܐܡܦܪܛܘܪ، ܐܡܪܐ ܝܠܗ ܐܝܬ مشكلة ܓܘ ܐܢܛܝܟܝܐ، ܐܢܫ̈ܐ ܒܐܙܠܐ ܒܬܪ ܢܣܛܘܪܝܣ ܝܠܗ، ܠܐ ܝܠܗ ܒܐܙܠܐ ܒܬܪ ܦܛܪܝܪܟܐ الرئيسي اللي هو يوحنا الأنطاكي. ܩܕ ܠܐ ܒܪܐ ܚܕ فتنة ܐܚܪܬܐ، ܠܐ ܒܪܐ ܦܠܫ̈ܐ ܐܚܪ̈ܢܐ، ܠܐ ܒܪܐ ܟܠܦ̈ܐ ܐܚܪ̈ܢܐ، ܡܪܚܩ ܬܡܐ. ܐܡܦܪܛܘܪ ܫܩܠܐ ܝܠܗ قرار، ܬܡܐ ܥܒܕ ܠܗ نفي، ܢܒܘܕܐ ܠܗ ܠܒܬܪܐ. ܡܢ ܒܬܪܐ، ܐܝܐ ܒܬܪܐ ܕܝܠܗ ܓܘ أردن، ܡܢ ܬܡܐ ܢܒܘܕܐ ܠܗ ܠبرية ܕܐܘܣܐ. ܓܘ برية ܕܐܘܣܐ ܦܝܫܐ ܝܠܗ ܗܠ ܫܢܬܐ ܕ451. ܫܢܬܐ ܕ451 ܥܒܕܐ ܝܠܗ ܚܕ مؤتمر ܐܚܪܢܐ ܓܘ ܩܠܩܝܕܘܢܐ. ܝܥܢܝ لا يصح إلا الصحيح، ܠܐ ܝܠܗ ܡܨܝܐ ܡܬܓܒܪܝ. ܐܘ ܙܐ منفي ܝܠܗ، ܐܢܝ ܒܓܢܝܗܝ ܕܝܠܗ ܦܝܫܐ، ܠܐ ܝܠܗ ܩܒܠܐ، ܝܥܢܝ ܠܐ ܝܠܗ ܡܨܝܐ ܩܒܠܝ ܐܢܐ ܪ̈ܥܝܢܐ ܠܗܘܬܝ̈ܐ ܬܐܘܠܘܓܝ̈ܐ ܕܩܘܪܝܠܘܣ. ܫܢܬܐ ܕ451 ܟܬܒܐ ܝܠܗ ܟܬܒܐ ܬܐ ܢܣܛܘܪܝܣ، ܚܘܠܢ̈ܐ ܕܝܗ، حاشية ܕܐܡܦܪܛܘܪ، ܐܡܪܐ ܝܠܗ ܛܠܘܒ ܡܦܚܠܬܐ، ܛܠܘܒ إنه ܚܕ، ܝܥܢܝ رجاء ܡܢ ܐܡܦܪܛܘܪ، ܕܐܬܝܬ ܘܕܥܪܬ ܠܗܝܡܢܘܬܘܟ ܘܠܕܪܓܘܟ ܘܗܘܬ مشترك ܒܕܐܘܐ مؤتمر 451، ܩܪܐ ܠܗ مجمع ܩܠܩܝܕܘܢܐ. ܗܘ ܡܢ جواب ܠܗ ܝܠܗ، ܐܡܪܐ ܐܢܐ ܒܒܝ ܘܝܡܝ ܦܝܫܐ ܐܝܐ برية ܝܠܗ، ܘܠܝܬ ܠܝ ܦܝܫܬܐ ܛܡܝܘܬܐ ܒܕܘܢܝܐ، ܘܦܓܪܝ ܒܪܝܙܐ ܝܠܗ، ܘܟܠܝ ܪܘܚܐ، ܠܐ ܝܠܗ ܐܢܐ ܕܩܐ ܟܣܠܝ ܐܢܫ̈ܐ ܡܘܕܐ ܒܝ، ܐܢܫ̈ܐ ܡܨܠܝ ܠܝ ܘܠܐ ܛܥܝ ܠܝ. ܐܝܢܐ ܐܢܐ ܩܐ ܐܢܫ̈ܐ ܡܘܕܐ ܒܝܫܘܥ ܡܫܝܚܐ، ܘܒܝܘܠܦܢܐ ܕܥܕܬܐ، ܝܘܠܦܢܐ ܕܥܕܬܐ ܪܘܚܢܝܐ، ܐܝܟ ܐܠܗܐ ܕܐܝܐ ܝܠܗ. ܝܥܢܝ ܐܝܟ ܫܪܪܐ. ܒܥܕܢܐ ܒܚܕܟܡܐ ܝܪ̈ܚܐ، ܢܣܛܘܪܝܣ، ܝܥܢܝ مؤرخين ܐܡܪܐ ܝܠܗ ܒܡܝܬܐ ܝܠܗ ܒܪܕܘ مؤتمر. ܗܝܓܗ ܙܠܚ ܩܕ ܦܪܩܚ ܠܗ موضوع، موضوع. ܓܘ مؤتمر ܕܗܘ ܩܕܡܝܐ ܕܐܦܣܘܣ، ܐܡܪܐ ܝܠܗ، ܝܥܢܝ، ܝܘܠܦܢܐ ܕܢܣܛܘܪܝܣ ܚܠܛܐ. ܡܪܝܡ ܓܪܓ ܗܘܝܐ ܝܡܐ ܕܐܠܗܐ، ܘܓܪܓ ܗܘܐ ܬܪܝ ܟܝܢ̈ܐ، ܟܝܢܐ ܐܠܗܝܐ ܘܟܝܢܐ ܐܢܫܝܐ. ܓܘ مؤتمر ܕܬܪܝ ܕܐܦܣܘܣ، ܐܡܪܐ ܠܐ، ܓܪܓ ܗܘܐ ܚܕ ܟܝܢܐ. ܘܓܘ ܕܗܘ مؤتمر ܕܬܠܬܐ، ܚܕ ܓܗܐ ܚܪܬܐ ܛܠܒܐ ܝܠܗ ܦܝܫܐ ܝܠܗ ܬܪܝ ܟܝܢ̈ܐ. ܝܥܢܝ ܡܢ 31 ܗܠ 51، ܓܘ 20 ܫܢ̈ܐ، ܬܠܬ ܓܗ̈ܐ ܫܚܠܘܦܐ ܝܠܗ ܟܝܢ̈ܐ ܘܩܢܘܡ̈ܐ، لأنه ܠܝܬ قضية، ܠܝܬ لاهوت، ܠܝܬ ܚܕ ܡܢܕܝ ܕܥܒܕܝ مناقشة ܐܠܗ. ܘܐܢܝ ܬܡܐ، ܘܐܚܢܝ ܠܐܟܐ، ܘܒܝܠ الدولة الفارسية والدولة الرومانية، ܦܠܫܐ ܘܠܐ ܫܩܠܝܘܬܐ، ܘܡܢܕܝ ܒܣܢܝܝ، ܐܢܐ ܟܠܗ، ܐܝܐ ܥܕܬܐ ܟܠܗ ܚܪܡܬܐ ܝܠܗ، ܡܘܚܪܡܬܐ ܝܠܗ، جماعة ܢܣܛܘܪܝܣ ܝܠܗ. ܘܐܢܝ ܒܓܢܝܗܝ ܐܕܝܘܡ ܒܗܘ ܙܒܢܐ، ܒܐܡܪܐ ܝܠܗ ܗܘ ܓܠܛܐ ܓܘܪܐ، ܗܘ ܦܬܢܐ ܓܘܪܐ ܕܝܠܗ ܒܪܝܐ ܓܘ ܥܕܬܐ ܕܡܫܝܚܐ، ܝܗܘܐ ܗܘ. ܘܐܝܡܢ ܕܩܝܡܝ ܚܕܟܡܐ ܐܢܫ̈ܐ، ܐܝܟ ܕܝܗܘܐ ܐܡܝܪܐ ܬܝܐܕܘܪܘܣ، ܕܠܝܬ ܒܟܬܐ ܡܘܒܪܝܬܐ ܓܘܪܐ ܐܚܘܬܗ، ܩܕ ܥܕܬܐ ܡܚܕܝ ܠܗ ܘܬܐ ܒܣܝܡܐ ܪܒܐ. ܡܓܕ ܝܗܘܐ ܚܕ ܐܡܘܪܝܐ ܛܝܡܢܬܐ ܡܢ ܪܒܝ دكتور ܥܒܕܝܫܘܥ ܡܠܟܘ، ܐܝ ܕܝܗܘܐ ܒܘܬ ܦܛܪܝܪܟܐ ܡܪܝ ܢܣܛܘܪܝܣ، ܦܛܪܝܪܟܐ ܕܒܝܙܢܛܐ ܒܥܕܢܗ، ܕܐܕܝܘܡ ܕܩܪܚ ܠܗ ܐܣܛܢܒܘܠ. ܗܠܒܬ ܐܗܐ ܐܡܘܪܝܐ ܝܗܘܐ ܪܒܐ ܐܢܢܩܝܬܐ، ܚܙܐ ܠܢ ܩܕ ܪܒܐ ܡܢ ܡܢܕܝܢ̈ܐ ܩܕ ܐܕܝܘܡ ܦܝܫܠܗܘܢ ܝܕܝܥܐ ܩܐܠܢ، ܐܕܝܘܡ ܕܝܘܚ ܗܕܝܪܐ ܠܕܐܗܐ ܐܡܘܪܝܐ، ܘܝܗܘܐ ܕܐܡܪܚ مطلب ܕܝܢ، ܝܢ ܝܗܘܐ ܒܥܘܬܢ ܩܕ ܐܬܝ ܗܘܐ ܚܕ ܟܢܫܐ ܒܘܫ ܙܘܕܐ ܦܪܝܫܐܝܬ ܡܢ ܡܫܡܫܢ̈ܐ ܘܡܢ ܟܗܢ̈ܐ، ܣܒܒ ܐܗܐ ܝܗܘܐ ܐܣܝܪܐ ܠܐ ܐܚܟܝ ܝܠܗ ܐܣܝܪܐ ܚܕ ܡܢܕܝ ܬܫܥܝܬܢܝܐ، ܐܠܐ ܝܠܗ ܐܣܝܪܐ ܐܦ ܥܕܬܢܝܐ، ܬܐܘܠܘܓܝܐ، ܦܝܠܣܘܦܝܐ. ܦܐ ܗܘܐ ܒܣܝܡܐ ܪܒܐ ܪܒܝ ܥܒܕܝܫܘܥ ܩܕ ܠܕܐܗܐ ܐܡܘܪܝܐ ܕܥܒܝܕ ܗܘܐ ܠܗ، ܘܗܘܐ ܒܣܝܡܐ ܗܠܒܬ ܩܢܛܪܘܢ ܡܪܕܘܬܢ ܐܬܘܪܝܐ ܩܡ ܟܦܫ ܠܢ ܐܕܝܘܡ ܠܕܐܗܐ ܐܡܘܪܝܐ، ܘܗܘܝܬܘܢ ܪܒܐ ܒܣܝܡ̈ܐ. ܐܝܟ ܐܢܫ̈ܐ ܐܘܡܬܢܝ̈ܐ ܒܘܫ ܡܬܚ ܝܘܩܪܐ ܥܠ ܡܠܘܐ̈ܐ ܩܕ ܐܝܬܠܗܘܢ ܐܣܘܪܐ ܒܬܫܥܝܬܐ، ܒܐܘܡܬܢܝܘܬܐ ܕܝܢ، ܘܠܐ ܪܒܐ ܝܗܒܚ ܐܢܢܩܝܘܬܐ ܩܐ ܡܠܘܐ̈ܐ ܩܕ ܝܢܐ ܐܣܝܪ̈ܐ ܒܬܘܕܝܬܐ. ܐܝܢܐ ܡܢ ܣܒܒ ܩܕ ܒܢܝ̈ ܐܘܡܬܢ ܚܕ ܣܗܡܐ ܪܒܐ ܓܘܪܐ ܡܢܗ ܝܢܐ ܗܕܡ̈ܐ ܕܥܕܬܐ ܕܡܕܢܚܐ ܘܣܢܝܢ̈ܐ ܕܥܕܬܐ ܕܡܕܢܚܐ، ܟܐ ܚܙܝ ܠܗ ܐܝ ܥܕܬܐ ܐܝܟ ܚܕܐ ܥܕܬܐ ܢܣܛܘܪܢܝܬܐ، ܘܟܐ ܡܣܠܝ ܠܗܘܢ، ܟܐ ܡܣܠܝ ܩܐ ܡܪܝ ܢܣܛܘܪܝܣ. ܒܚܫܒܢ ܐܗܐ ܝܗܘܐ ܚܕ ܦܪܣܬ ܪܒܐ ܨܦܝܝ ܩܕ ܡܨܚ ܗܘܐ ܦܪܡܚ ܗܘܐ ܫܪܪܐ ܬܫܥܝܬܢܝܐ، ܡܢܝ ܝܗܘܐ ܡܪܝ ܢܣܛܘܪܝܣ، ܡܘܕܝ ܝܗܘܐ ܡܠܦܢܘܬܐ ܕܝܗ، ܥܕܬܐ ܕܡܕܢܚܐ ܕܐܟܝ ܩܘܒܠ ܠܗ ܡܠܦܢܘܬܐ ܕܝܗ، ܘܕܐܟܝ، ܝܥܢܝ، ܡܘܕܝ ܐܣܘܪܐ ܐܝܬ ܗܘܐ ܒܝܠ ܡܫܝܚܝ̈ܐ ܕܡܢ ܩܕܡ 1600 ܫܢ̈ܐ. ܗܠܒܬ ܐܢ ܡܢܕܝܢ̈ܐ ܕܗܘܩܝ ܠܗ ܪܒܝ ܥܒܕܝܫܘܥ ܡܠܟܘ، ܐܢܐ ܒܓܢܝ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܩܪܝܢ، ܘܡܨܢ ܫܪܪܢ ܩܕ ܟܠ ܡܢܕܝ ܕܝܠܗ ܐܡܝܪܐ ܝܠܗ 100 ܩܐ 100 ܕܘܙ. ܘܐܢܐ ܡܢܕܝܢ̈ܐ ܝܢܐ ܐܢܢܩܝܐ ܡܢ ܣܒܒ ܪܒܐ ܡܢ ܒܢܘܢ̈ܐ ܕܥܕܬܐ ܕܡܕܢܚܐ ܟܐ ܚܙܝ ܠܗ ܓܢܝܗܝ ܒܨܘܪ̈ܐ. ܡܢ ܣܒܒ ܝܢܐ ܚܕܐ ܥܕܬܐ ܒܢܘܫܗ، ܝܠܗ ܚܕܐ ܥܕܬܐ ܒܢܘܫܗ، ܠܐ ܝܠܗ ܐܣܝܪܬܐ ܒܥܕܬ̈ܐ ܡܫܝܚܝ̈ܐ ܐܚܪ̈ܢܐ، ܐܝܟ ܕܝܢܐ ܥܕܬ̈ܐ ܩܐ ܛܘܦܣܐ ܕܩܬܘܠܝܩܝ̈ܐ ܝܢ ܕܐܪܬܘܕܘܟܣܝ̈ܐ. ܩܐ ܗܕܟ ܪܒܐ ܡܢ ܒܢܝ̈ ܥܕܬܐ ܕܡܕܢܚܐ ܟܐ ܚܙܝ ܠܗ ܓܢܝܗܝ ܒܨܘܪ̈ܐ ܡܢ ܡܫܝܚܝ̈ܐ ܐܚܪ̈ܢܐ. ܐܝܢܐ ܗܕܟܐ ܡܘܕܥܢܘܬ̈ܐ، ܗܕܟܐ ܗܡܙܡܝܬ̈ܐ، ܗܓܝܬ̈ܐ، ܝܢܐ ܪܒܐ ܐܢܢܩܝܐ ܡܢ ܣܒܒ ܡܙܝܘܕܐ ܝܢܐ ܗܝ moral ܕܒܢܘܢ̈ܐ ܕܥܕܬܐ ܩܕ ܦܪܡܝ ܒܕܘܙܘܬܐ ܡܘܕܝ ܝܠܗ، ܘܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ. ܒܚܝܠܐ ܕܐܠܗܐ ܗܘܝ ܗܕܟܐ ندوات ܓܘ ܕܥܬܝܕ ܐܚܪ̈ܢܐ ܡܐܟ ܕܐܢܝ، ܘܒܚܝܠܐ ܕܐܠܗܐ ܟܠ ܚܕ ܐܬܘܪܝܐ ܡܨܐ ܫܩܠ ܚܕܐ ܐܣܚܬܐ ܡܢ ܟܬܒܐ ܕܪܒܝ ܥܒܕܝܫܘܥ، ܡܣܒܒ ܒܚܫܒܢ ܒܗܘܐ ܚܕ ܡܢܕܝ ܪܒܐ ܡܪܐ ܝܘܬܪܢܐ.